ເຊົ້າມື້ນີ້ອ້າຍທິດຕ້ອຍກໍຊິຈັດໜັກໆເລີຍຄ່ະ ຊີ້ນງົວ 3 ໂລຈຸກໆ. ຊີ້ນນີ້ກໍຊິເປັນເນື້ອລ່ອງລາຍແໝ ພີ່ນ້ອງ ຊິເອົາມາເຮັດແຈ່ວຮ້ອນຊະເດ. ອ້າຍທິດຕ້ອຍລາວໄປຊື້ມາຕັ້ງແຕ່ບ້ານລາດພຸ້ນລະຄ່ະທຸກຄົນຄ່ະ. ລາວກໍຊິຈັດໜັກໆມາ 3 ກິໂລເລີຍຄ່ະ. ບາດທີນີ້ກິໂລລະ 160 ບາດແມ່ນບໍ່? ລາວຊື້ມາເບິດນີ້ພີ່ນ້ອງເອີຍ 400 ກວ່າບາດ. ບອກເລີຍວ່າເຕັມຊາມອາຍະ. ນາງກ້ອຍກໍຊິໃຫ້ລາວຈັດການຈັດແຕ່ງແບ່ງບາຍ หั่ນໄວ້ ແລ້ວກໍຊິໝັກໄວ້ເນາະຄ່ະ. ລາວກັບມາຈາກໜ້າການໜ້າງານກໍຊິໄດ້ກິນພໍດີ. ຄັນແມ່ນນາງກ້ອຍหั่ນເອງ ບອກເລີຍວ່າຄາງກະໄຕນີ້ໄປຄັນລະຂ້າງຄັກກວ່າລາວອີກຄ່ະ. ຫຼັງຈາກທີ່ອ້າຍທິດຕ້ອຍหั่ນເສັດສັບລຽບຮ້ອຍ ລາວກໍຊິໄປສູ່ໜ້າການໜ້າງານ. ນາງກ້ອຍກໍຊິຈັດແຕ່ງແບ່ງໄວ້ບາຍໄວ້ຄ່ະ. ເພາະວ່າຫຍັງວ່າຕິ ມື້ນີ້ກໍຊິລູກຄ້າມີໆຈັກໜ້ອຍຄ່ະ. ເພາະວ່າຊ່ວງນີ້ເພິ່ນກໍຊິໃຊ້ໂຄງການຄົນລະເຄິ່ງເນາະຄ່ະທຸກຄົນຄ່ະ. ຫຼາຍຄົນກໍທັກມາຖາມວ່າ ນາງກ້ອຍ ໂຄງການຄົນລະເຄິ່ງ ນາງກ້ອຍຮັບບໍ່? ຮັບຄ່ະ ຢູ່ທາງຮ້ານຮັບສະແກນຢູ່ເດີ. ໃຫ້ພີ່ໃຫ້ນ້ອງເຕີມເງິນມາເສັດສັບລຽບຮ້ອຍເລີຍຄ່ະ. ແລ້ວກໍຖາມວ່າບວກເພີ່ມບໍ່? ບໍ່ຄ່ະ ຂາຍກິໂລເທົ່າເດີມ 199 ບາດ ຟຣີຜັກ ນ້ຳຈິ້ມ ນ້ຳຊຸບເໝືອນເດີມຄ່ະທຸກຄົນ. ມາອຸດໜູນນາງກ້ອຍຫຼາຍໆເດີຄ່ະ. ຮ້ານນ້ອງໂບດໝູກະທະ ພິກັດຕົງຂ້າມຕະຫຼາດນັດຄອງຖົມ. ກໍຂໍຂອບບຸນຂອບຄຸນລູກຄ້າຜູ້ມາອຸດໜູນ ຜູ້ມີອຸປະກາລະຄຸນຫຼາຍໆເດີຄ່ະ. ຕົກຄ່ຳຕົກແລງມາກໍຊິເອີ້ນພໍ່ເອີ້ນແມ່ ເອີ້ນພີ່ເອີ້ນນ້ອງມາກິນມາຢາກເຂົ້ານຳກັນຄ່ະມື້ນີ້. ພໍ່ລຸງໃໝ່ກໍຊິໄດ້ເມນູແໜມເນືອງມາກິນນຳກັນຄ່ະ. ຮັບອີ່ພໍ່ກັບອີ່ແມ່ອອກມາກິນນຳ ເພາະວ່າຄັນຖ້ານາງກ້ອຍນີ້ ບອກເລີຍວ່າເດິກບັກຄັກ. ເອົາລະຄ່ະ ມາກິນເຂົ້ານຳນາງກ້ອຍແຊບໆເດີມື້ນີ້. ບອກເລີຍວ່າແຊບບັກຄັກ ເນື້ອກໍພອຍໆ ພີ່ນ້ອງ ສະອອນຄັກ ແຊບຄັກແຊບແນ່.